ଆଜି ଆମେ ଲେସନ 5 ପଞ୍ଚମ ପାଠ ଟାଇଟେଲ ଅଭ୍ୟାସ ବସଗଂ ମନ। ମନ ଏମିତି ଏତେ ଚଞ୍ଚଳ ଯେ ତାକୁ ନିଜ ଆୟତ୍ତକୁ ଆଣିବା କଣ୍ଟ୍ରୋଲ କରିବା ଅତ୍ୟନ୍ତ କଷ୍ଟକର ବ୍ୟାପାର ଅଟେ। ତେଣୁ ଅଭ୍ୟାସ ବଳରେ ବାରମ୍ବାର ଯଦି ଆମେ ଗୋଟେ ଜିନିଷକୁ ଅଭ୍ୟାସ କରିବା, ପ୍ରାକ୍ଟିସ କରିବା, ତାହେଲେ ମନକୁ ଆମେ ନିଜ କଣ୍ଟ୍ରୋଲକୁ ନିଜ ଅଧୀନକୁ ଆଣିପାରିବା। ତେଣୁ ଇଏ ଲେସନର ଅର୍ଥ ହଉଛି ମନ ଅତ୍ୟନ୍ତ ଦୁଷ୍କର, ତାକୁ କଣ୍ଟ୍ରୋଲ କରିବା ଏବଂ ତାକୁ ଯଦି ଆମେ ବାରମ୍ବାର ଅଭ୍ୟାସ କରିବା, ଅଭ୍ୟାସେନ ବଶମ ଗଚ୍ଛତି ମନଃ। ବସଗଂ ମାନେ ବଶମ ଗଚ୍ଛତି ମନଃ। ମନ ହଉଛି ନାଉନ, ଅଭ୍ୟାସ ବସଗଂ ହଉଛି ବିଶେଷଣ। ତେଣୁ ମନ ଅଭ୍ୟାସ ଦ୍ୱାରା ବଶୀଭୂତ ହୋଇଥାଏ। ଇଏ ହଉଛି ଲେସନର ଅର୍ଥ। ସଂଗୀତା କହୁଛି ଅମୂଲ୍ୟ ଏସ ପୁସ୍ତକାନାମ ସଂଗ୍ରହ। ଏ ଯୋଉ ପୁସ୍ତକାନାମ ସଂଗ୍ରହ, ଲାଇବ୍ରେରୀ, ଗ୍ରନ୍ଥାଳୟ, ଲାଇବ୍ରେରୀ କି ଆମେ ପୁସ୍ତକାନାମ ସଂଗ୍ରହ କହୁଛେ ପୁସ୍ତକାଳୟ। ସଂଗୀତା କହୁଛି ଅମୂଲ୍ୟ, ମାନେ ଲାଇବ୍ରେରୀର ମୂଲ୍ୟ କେହି କହିପାରିବେ ନାହିଁ। ରବି କହୁଛି ସଂଗୀତେ ଅୟଂ ଅସ୍ମାକଂ ବିଦ୍ୟାଳୟସ ପୁସ୍ତକାଳୟ। ଇଏ ହଉଛି ଆମ ସ୍କୁଲ ଲାଇବ୍ରେରୀ। ସଂଗୀତା ଓହୁ ଅତ୍ର ତୁ ଗ୍ରନ୍ଥ ଚକ୍ରିକା ଅପି अस्ति। ଆଚ୍ଛା, ଏଠି ତ ଗ୍ରନ୍ଥ ଚକ୍ରିକା ମାନେ ଚକ୍ର ଭିତରେ ସବୁ ଗ୍ରନ୍ଥ ବହି ଗୁଡାକ ସବୁ ରଖାଯାଇଛି। ରବି ଆମ୍ ୟେସ୍ ଅଶ୍ୟାମ ଗ୍ରନ୍ଥ ଚକ୍ରିକାୟାଂ ଅନେକ ସଂସ୍କୃତ ଗ୍ରନ୍ଥା ସ୍ଥାପିତ। ଏ ଗ୍ରନ୍ଥ ଚକ୍ରିକା ମଧ୍ୟରେ ବହୁତ ସାଂସ୍କ୍ରିଟ ବହି ସବୁ ରଖାଯାଇଅଛି। ସଂସ୍କୃତ ଗ୍ରନ୍ଥା ସ୍ଥାପିତା ଅର୍ଥାତ ସଂସ୍କୃତ ବହି ସବୁ ରଖାଯାଇଅଛି। ସଂଗୀତା ପଠିତ୍ୱା ଟିକେ ପଢି ଦେଇକିରି ବେଦାହା, ବେଦ ବେଦ ଯୋଉଠି ଲେଖା ହେଇଛି ବେଦ ବିଭାଗ ସେଠି ବେଦାହା, ଉପନିଷଦ, ରାମାୟଣମ୍, ମହାଭାରତଂ, ପୁରାଣାନି, ଏସବୁ ବହି ଗୁଡାକ ସବୁ ଅଛି। ବେଦ ବହି, ଉପନିଷଦ ବହି, ରାମାୟଣ ବହି, ମହାଭାରତ ବହି, ପୁରାଣ ବହି ସବୁ ଗ୍ରନ୍ଥ ଚକ୍ରିକା ଭିତରେ ରଖାଯାଇଛି। ମାତ୍ର ଗୀତା ତୁ ନ ଦୃଶ୍ୟତେ। ଆଚ୍ଛା, ଏ ସବୁ ପ୍ରକାରର ବହି ତ ଏଠି ଦେଖାଯାଉଛି, କାହିଁ ଏଠି ତ ଗୀତା ବହି ଦିଶୁନି? ରବି କହୁଛି ଅଇ ଆରେ ଗୀତା ତୁ ମହାଭାରତ ହେବ ଅଂଶ ହବରା। ଗୀତା ହଉଛି ମହାଭାରତର ଗୋଟେ ପାର୍ଟ, ଆଉ ମହାଭାରତ ଅଛି ମାନେ ଗୀତା ତା ଭିତରେ ଅଛି। ଆଉ ଗୀତା ସ୍ୱତନ୍ତ୍ର କିଛି ନାହିଁ, ଗୀତା ହଉଛି ମହାଭାରତ ହେବ ଅଂଶ। ଗୀତା ହଉଛି ମହାଭାରତର ଗୋଟେ ପାର୍ଟ। ସଂଗୀତା ମହାଭାରତ ତୁ କୌରବ ପାଣ୍ଡବ ନାମ ଯୁଦ୍ଧଂ ବର୍ଣ୍ଣିତ। ମହାଭାରତରେ କୌରବ ଏବଂ ପାଣ୍ଡବ ମାନଙ୍କ ଯୁଦ୍ଧ ବିଷୟରେ ବର୍ଣ୍ଣନା କରାଯାଇଅଛି। ରବି ମୁଗ୍ଧେ ଆରେ ମୂର୍ଖୀ କିଂ ନ ଜାନାସି। ଆରେ ଜାଣିନୁ ତୁ ତସ୍ମିନ୍ ଏବ ଯୁଦ୍ଧ କାଳେ, ସେଇ ଯୁଦ୍ଧ ସମୟରେ କୌରବ ଏବଂ ପାଣ୍ଡବ ମାନଙ୍କ ଯୁଦ୍ଧ ସମୟରେ ଶ୍ରୀକୃଷ୍ଣ ମୋହଗ୍ରସ୍ତ ଅର୍ଜୁନମ୍ ଯତ୍ ଉପାଦିଶତ୍। ଶ୍ରୀକୃଷ୍ଣ ମୋହଗ୍ରସ୍ତ ଅର୍ଜୁନକୁ ଯେଉଁ ଉପଦେଶ ଦେଇଥିଲେ ତଦେବ ଗୀତାୟାଂ ନିବଦ୍ଧମ୍, ସେଗୁଡାକ ଗୀତାରେ ଲେଖାଯାଇଅଛି। ସଂଗୀତା ଆମ୍ ଆମ୍ ଏ ହଁ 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 ସ୍ମରାମି, ମନେ ପଡିଲା। ପରମ କସ୍ତାବତ ଉପଦେଶ। ଆଚ୍ଛା, ତାହେଲେ ସେ ଉପଦେଶ ଗୁଡାକ ସବୁ କଣ? ରବି ତସ୍ୟ ଉପଦେଶସ୍ୟ ଏବ ଏକଂ ଅଂଶଂ ଅଦ୍ୟ ବୟଂ ପଠାମ। ସେଇ ଯୋଉ ଉପଦେଶ କୃଷ୍ଣ ଅର୍ଜୁନଙ୍କୁ ଦେଇଥିଲେ, ମୋହଗ୍ରସ୍ତ ଅର୍ଜୁନକୁ ଅର୍ଜୁନ ଯେତେବେଳେ ଦେଖି ପକେଇଲେ ଯେ ସେପଟରେ ଯେ ଯୋଉମାନେ ସବୁ ଅଛନ୍ତି ତାଙ୍କର ଆତ୍ମୀୟ ସ୍ୱଜନ, ସେଇମାନଙ୍କୁ ସେ ତାଙ୍କ ମନରେ ମୋହ ଆସିଗଲା। ହେଲେ ମୁଁ ଏଇ ମୋର ଆତ୍ମୀୟ ସ୍ୱଜନକୁ ମାରିବି, ରାଜ୍ୟକୁ ଉପଭୋଗ କରିବି ନା, ମୋର ଦରକାର ନାହିଁ ରାଜ୍ୟ। ତେଣୁ ସେ ଧନୁଧର ଥୋଇ ଦେଇ ରଥ ଉପରେ ବସି ପଡିଥିଲେ, ମୋହଗ୍ରସ୍ତ ହେଇଗଲେ। ଏବଂ ସେତିକି ବେଳେ ଭଗବାନ ଶ୍ରୀକୃଷ୍ଣ ଯିଏକି ତାଙ୍କର ସାରଥୀ ଥିଲେ, ସେ ତାଙ୍କୁ ଉପଦେଶ ଦେଇଥିଲେ। ସେଇ ଉପଦେଶ ହଉଛି ଶ୍ରୀମଦ୍ ଭଗବତ ଗୀତା। ସଂଗୀତା ମନେ ପଡିଲା। ଆମ୍ ସ୍ମରାମି ପରମ କସ୍ତାବତ ଉପଦେଶ। ଆଚ୍ଛା, ରବି କହୁଛି ତସ୍ୟ ଉପଦେଶ ହେବ ଏକ ଅଂଶ ମଧ୍ୟ ବୟଂ ପଠାମ। ସେଇ ଉପଦେଶର କିଛି ଅଂଶ ଆମେ ଆଜି ପଢିବା। ଆଉ ଯାହାର ଶୀର୍ଷକ, ଯାହାର ଟାଇଟେଲ ଅଭ୍ୟାସ ବସଗଂ ମନଃ। ଅର୍ଥ ଅସ୍ୟ ଶୀର୍ଷକସ୍ୟ। ଆଚ୍ଛା, କହ ଅର୍ଥ ଅସ୍ୟ ଶୀର୍ଷକସ୍ୟ। ଇଏ ବିଷୟ ଟାଇଟେଲର ଅର୍ଥ କଣ? ରବି କହୁଛି ମନଃ ଚଞ୍ଚଳଂ, ମନ ତ ଅତ୍ୟନ୍ତ ଚଞ୍ଚଳ। ପରଂ ଅଭ୍ୟାସେନ ବଶଂ ଗଚ୍ଛତେ, ମାତ୍ର ତାକୁ ଅଭ୍ୟାସ ବଳରେ ନିଜ ଆୟତ୍ତକୁ ଅଣାଯାଇପାରେ। ଅର୍ଜୁନ କଣ କହୁଛନ୍ତି? ଅଥ କେନ ପ୍ରଯୁକ୍ତୋୟଂ ପାପଂ ଚରତି ପୁରୁଷଃ
ଅନିଚ୍ଛନ୍ନ ବିବର୍ଷ୍ଣେୟ ବଳାଦିବ ନିୟୋଜିତ। ତେଣୁ ଇଏ ହଉଛି ସଂସ୍କୃତ ଶ୍ଲୋକ। ଏହାକୁ ଆମେ ପ୍ରୋଜ ଅର୍ଡର କରିବା, ଗଦ୍ୟ ରୂପ କହିବା ଯେ ହେ ବାର୍ଷ୍ଣେୟ, ଅର୍ଜୁନ କହୁଛନ୍ତି ହେ ବାର୍ଷ୍ଣେୟ, ସମ୍ବୋଧନ ପ୍ରଥମା ଭଗବାନ ଶ୍ରୀକୃଷ୍ଣଙ୍କୁ ବାର୍ଷ୍ଣେୟ ବୋଲି କୁହାଯାଏ। ତେଣୁ ହେ ଭଗବାନ ଶ୍ରୀକୃଷ୍ଣ, କେନ ପ୍ରଯୁକ୍ତ, କାହା ଦ୍ୱାରା ପ୍ରେରିତ ହୋଇ, ଅୟଂ ପୁରୁଷ, ଅର୍ଥାତ ଇଏ ମଣିଷ କାହା ଦ୍ୱାରା ପ୍ରେରିତ ହୋଇ, ଅନିଚ୍ଛନ ଅପି, ଇଚ୍ଛା ବିରୁଦ୍ଧରେ, ଇଚ୍ଛା କରୁ ନଥିଲେ ମଧ୍ୟ, ବଳାତୈବ ନିୟୋଜିତ, ବଳପୂର୍ବକ ନିୟୋଜିତ ହୋଇ, ବଳାତ୍ ମାନେ ଫୋର୍ସିବଲି, ବଳପୂର୍ବକ ପ୍ରେରିତ ହୋଇ, ପାପಂ ଚରତି, ପାପ କାର୍ଯ୍ୟରେ ନିଜକୁ ବିନିଯୋଗ କରେ, ଅର୍ଥାତ ପାପ କାମ କରେ। ଭଗବାନ ଶ୍ରୀକୃଷ୍ଣ ଆପଣ ମତେ ବୁଝେଇ କହିଦିଅନ୍ତୁ ଯେ ମଣିଷ ଇଚ୍ଛା କରୁ ନଥିଲେ ମଧ୍ୟ କାହାର ପ୍ରେରଣାରେ, କାହା ଦ୍ୱାରା ପ୍ରେରିତ ହୋଇ ପାପ କାମରେ ନିଜକୁ ବିନିଯୋଗ କରେ ବା ପାପ କାମ କରେ। ସେଠୁ ଶ୍ରୀ ଭଗବାନ ଉବାଚ, ଭଗବାନ ସେଠୁ କହିଲେ ଯେ କାମ ଏସ କ୍ରୋଧ ଏସ ରଜୋଗୁଣ ସମୁଦ୍ଭବ ମହାସନୁ ମହାପାପ୍ମା ବିଦ୍ୟେନ ମିହ ବୈରିଣମ୍। ତେଣୁ ଏ ଅର୍ଜୁନ, ଏ କାମ ଆଉ କ୍ରୋଧ, ଇଏ ରଜୋଗୁଣ ସମୁଦ୍ଭବ, ଯୋଉ ସତ୍ୱ ରଜ ତମ ଯୋଉ ତିନିଟା ଗୁଣ ଆମର ରହିଛି, ତେଣୁ ରଜ ଗୁଣରୁ କାମ ଆଉ କ୍ରୋଧ, କାମ ହଉଛି କାମନା ଇଚ୍ଛା, କ୍ରୋଧ ହଉଛି ରାଗ, ଇଏ ଦୁଇଟି ଯାକ ଜିନିଷ ରଜୋଗୁଣରୁ ଜନ୍ମ, ରଜୋଗୁଣରୁ ଉଦ୍ଭବ। ଏବଂ ମହାସନ ମହାପାପ୍ମା, କାମ ଆଉ କ୍ରୋଧ ଏମିତି ଏକ ଜିନିଷ, ତାର ବିଶେଷଣ ଦଉଛି ମହାସନ, ଅର୍ଥାତ୍ ମହତ ଅସନମ ଯସ୍ୟ, କାମ ଏମିତି ଗୋଟେ ଜିନିଷ, ଇଚ୍ଛା କାମନା ଏଭଳି ଏକ ଜିନିଷ ଯେତେ ଦେଲେ ସବୁ ଖାଇଦବ। ମହତ ଅସନ, ଅସ ଧାତୁ ତାଲବେଶ, ଖାଇବା ଅର୍ଥରେ। ତେଣୁ ମହାସନ ହଉଛି କାମ, ଆଉ ମହାପାପ୍ମା ହଉଛି କ୍ରୋଧ। କ୍ରୋଧ ଏମିତି ଏକ ଜିନିଷ ଯେ କି ଯେତେ ବଡ଼ ପାପ ହଉ ମଧ୍ୟ ସେ ପାପ କାମ କରିବା ପାଇଁ ପଶ୍ଚାତପଦ ହୁଏ ନାହିଁ। କାମ ମହାସନ, କ୍ରୋଧ ମହାପାପ୍ମା। ତେଣୁ ବିଧି ଏନଂ ଇହ ବୈରିଣମ୍, ଇହ ମାନେ ଏ ସଂସାରରେ, ଏନଂ ମାନେ ଏଇ କାମ ଆଉ କ୍ରୋଧକୁ, ବୈରୀ ମାନେ ଏନେମି, ଅର୍ଥାତ ଶତ୍ରୁ ବୋଲି ତୁମେ ବୁଝ ବା ମନେ ରଖ। ତେଣୁ କାମ ଆଉ କ୍ରୋଧ ଇଏ ହଉଛି ମଣିଷର ବଡ଼ ଶତ୍ରୁ। ଯେଉଁ କାମ କ୍ରୋଧ ରଜଗୁଣରୁ ଉତ୍ପନ୍ନ ଏବଂ ମହାସନ ମହାପାପ୍ମା, ମହତ ଅସନଂ, ଯାହା ଦେଲେ ସବୁ କାମ, ଅର୍ଥାତ କାମନା ଇଚ୍ଛା, ଇଚ୍ଛା ଯେ ଆମର ଯାହା ଚାହିଁବା, ଇଚ୍ଛାର କେବେ ପରିପୂରଣ ହୁଏ ନାହିଁ। ଯେତେ ଇଚ୍ଛା କରୁଥିବା ସେତେ ଆମର ଆହୁରି ଦରକାର, ଆହୁରି ଦରକାର। ତେଣୁ କାମକୁ ମହାସନ ବୋଲି କୁହାଯାଇଛି। କ୍ରୋଧ ମଧ୍ୟ ଠିକ ସେମିତି। ମଣିଷ ଯେତେବେଳେ ଅତ୍ୟଧିକ କ୍ରୋଧର ବଶବର୍ତ୍ତୀ ହେଇଯାଏ, ସେତେବେଳେ ଯେକୌଣସି କାମ, ଯେକୌଣସି ପାପ କାମ ହଉ ମଧ୍ୟ ସେ କରିବା ପାଇଁ ପଶ୍ଚାତପଦ ହୁଏ ନାହିଁ। ତେଣୁ ରଜୋଗୁଣରୁ ଜନ୍ମ କାମ ଆଉ କ୍ରୋଧ, ଯେ କି ମହାସନ ମହାପାପ୍ମା। ତେଣୁ ଏଇ କାମ କ୍ରୋଧକୁ ଏ ସଂସାରରେ ମଣିଷର ବଡ଼ ବୈରୀ ବା ବଡ଼ ଶତ୍ରୁ ବୋଲି ବୁଝ। ବିଦ୍ ଧାତୁ ଜାଣିବା, ମନେ ରଖ ବା ଜାଣ। ଆଉ ଶକ୍ନୋତି ଏଇ ବଜ ଷୋଢ଼ୁଂ ପ୍ରାକ୍ ଶରୀର ବିମୋକ୍ଷଣାତ୍ କାମ କ୍ରୋଧୋଦ୍ଭବଂ ବେଗମ୍ ସଯୁକ୍ତ ସସୁଖୀ ନରଃ। ଯେ ଶରୀର ବିମୋକ୍ଷଣାତ୍ ପ୍ରାକ୍, ଶରୀରର ମୁକ୍ତି ଅର୍ଥାତ ମୃତ୍ୟୁ ପରେ, ଶରୀର ଯେତେବେଳେ ମୃତ୍ୟୁ ହୁଏ, ଶରୀର ସେତେବେଳେ ମୁକ୍ତି ଲାଭ କରେ। ତେଣୁ ଶରୀର ବିମୋକ୍ଷଣାତ୍ ପ୍ରାକ୍ ମାନେ ବିଫୋର, ପ୍ରାକ୍ ମାନେ ପୂର୍ବରୁ, ଯେ ମୃତ୍ୟୁ ପୂର୍ବରୁ, ମାନେ ଯେଉଁ ଲୋକ କାମ କ୍ରୋଧରୁ ଜାତ, କାମ କ୍ରୋଧୋଦ୍ଭବଂ ବେଗମ୍, କାମ ଆଉ କ୍ରୋଧରୁ ଜାତ ଯୋଉ ବେଗ, ତାର ଯୋଉ ଆବେଗକୁ, ଷୋଢ଼ୁଂ ଶକ୍ନୋତେ, ଯେଉଁ ଲୋକ ସହିବାକୁ ଶକ୍ନୋତି ମାନେ ସମର୍ଥ ହୁଏ, ସହ ଯୁକ୍ତ,
सह सुखी नर। ये संसार रे सेही लोक हଉଛି ଯୁକ୍ତ ମାନେ ଯୋଗୀ ଆଉ ସେ ହିଁ ଭଗବାନଙ୍କ ପାଖରେ ଯୁକ୍ତ ହେଇଯାଏ ଆଉ ସେ ହିଁ ସୁଖରେ କାଳାତିପାତ କରେ ତାକୁ ହିଁ ସୁଖୀ ନର ବୋଲି କୁହାଯାଏ। ଯେଉଁ ଲୋକ ମୃତ୍ୟୁ ପୂର୍ବରୁ କାମ କ୍ରୋଧର ଆବେଗକୁ ସହିବାକୁ ସମର୍ଥ ହେଇଥାଏ ସେ ହିଁ ଭଗବାନଙ୍କ ଠାରେ ଯୁକ୍ତ ହୁଏ ଏବଂ ସୁଖରେ କାଳାତିପାତ କରେ। ध्यायत विषयान पुंस संगतेषु उपजायते। ये बारंबार विषय वासना प्रति आसक्त हुए मनीष जेतेबेले ये संसार विषय वासना घर द्वार धन रत्न स्त्री पिला ये जो विषय वासना याकू बारंबार आमे चिंता करूचे ध्यान करूचे यही कथा को आमे सबुबेले भाबुचे जे केमिति मु आहुरी अधिकरू अधिक धन रोजगार करिबे। तेणु बारंबार यही जिनिस को विषय वासना प्रति आमे जेतेबेले आसक्त रहुचे सेतेबेले आमर पुंस माने मनीषर बा पुरुषर तेसु विषयेषु सेही विषय वासना प्रति सेही धन रत्न स्त्री पिला घर द्वार गाड़ी घोड़ा यही विषय वासना प्रति तार संग अर्थात आसक्ति उपजायते दृष्टि हुई थाए। अब संगात आसक्ति कामना जात हुए संगात संजायते काम आउ कामात तापरे कामनारु क्रोध अभिजायते जात हुए। जेतेबेले आमे अत्यधिक कामना रे बशवर्ती होई जाऊ अधिक पाइबा पाई आम मनरे जेतेबेले इच्छा जागृत हुए सेतेबेले एवं सेही इच्छा जेतेबेले आमर परिपूर्ण न हुए आम मनरे क्रोध भाव जात हुए। आम इच्छा पूरण करिबारे जेउ माने प्रतिबंधक सृष्टि करते सेमानक प्रति आमर क्रोध भाव जात हुए। एवं क्रोधात भवति संगमोह मनीष जेतेबेले अत्यधिक क्रोधर बशवर्ती हो जाए सेतेबेले तार सम्मोह जात हुए अर्थात से कौन करिब कौन न करिब किं कर्तव्य विमूढ़ हो जाए से हिताहित ज्ञान को भूली जाए। सम्मोहात सम्मोहरु अर्थात किं कर्तव्य विमूढ़तारु तार स्मृति तार मेमोरी तार स्मरण शक्ति विभ्रम अर्थात स्मरण शक्ति तार मेमोरी पावर तार फेल हो जाए अर्थात तार आउ स्मृति किसी मने रहे नाही। स्मृति भ्रंशात बुद्धि नाश स्मृति भ्रंश परे तार बुद्धि नष्ट हो जाए एवं बुद्धि नाशात बुद्धि नष्ट हेबा परे मनीष प्रणश्यति अर्थात विनाश मृत्यु मुखरे पतित होता है। तस्मात् तेणु से जोगु हे भरतर्षभ हे भरत वंशर श्रेष्ठ अर्जुन अर्जुन को भरतर्षभ बोली संबोधन करिसंती भगवान श्री कृष्ण। तेणु हे भरतर्षभ तेणु तुमे आदौ सर्वप्रथमे इंद्रियाणि निजम्य तुमर जो काम क्रोध लोभ मोह मद मात्सर्य ये समस्त इंद्रिय गुड़ी को ये षड रिपु को तुम्हें नियम्य कंट्रोल कर निज अधीन को आण आउ ये पापमान प्रजही हेनम ये जो काम आउ क्रोध ये महापापी ये पापमान एवं ज्ञान आउ विज्ञान को नष्ट कर दिए। तुमर ज्ञान आउ विज्ञान समस्त हिताहित ज्ञान नष्ट हो जाए। मनीष जेतेबेले कामनार क्रोधर बशवर्ती हुए सेतेबेले तार समस्त ज्ञान आउ विज्ञान सबु नष्ट हो जाए। तेणु हे भरतर्षभ हे भरत वंशर श्रेष्ठ अर्जुन यही पापी काम आउ क्रोध को तुम्हें आदौ प्रथमे इंद्रिय गुड़ी को कंट्रोल कर आउ यही काम क्रोध को विनाश कर। अर्जुन उवाच अर्जुन कहले चंचलं मन कृष्ण प्रमाथि बलवत् दृढ़ं तस्याहं निग्रहं मन्ये वायुरिव सुदुष्करम्। ये भगवान श्री कृष्ण ये मन चंचलं मन तो अत्यंत चंचल अटे। अच्छा प्रमाथि अर्थात मंथनकारी मध्य अटे बलवत् माने अत्यंत बलशाली अटे दृढ़ अर्थात बहुत स्ट्रांग मजबूत
ମଧ୍ୟ ଅଟେ ମନ। ତସ୍ୟାହଂ ନିଗ୍ରହମ୍, ସେଇ ମନକୁ କଣ୍ଟ୍ରୋଲ କରିବା ମୁଁ ବହୁତ ସୁଦୁଷ୍କରଂ ମନ୍ୟେ। ବହୁତ ଭେରି ଡିଫିକଲ୍ଟ। ସୁଦୁଷ୍କରଂ ମାନେ ଦୁଷ୍କରଂ ମାନେ ତ ଦୁଷ୍କରଂ ମାନେ ଡିଫିକଲ୍ଟ, ସୁଦୁଷ୍କରଂ ମାନେ ଭେରି ଡିଫିକଲ୍ଟ, ବହୁତ କଷ୍ଟ। କେମିତି ନା ବାୟୁରିବ, ପବନକୁ କଣ୍ଟ୍ରୋଲ କରିବା, ଆୟତ୍ତ ନିଜ ଆୟତ୍ତକୁ ଆଣିବା ଯେମିତି ଦୁଃସାଧ୍ୟ କଷ୍ଟ, ଠିକ ସେମିତି ମନକୁ ନିଜ କଣ୍ଟ୍ରୋଲକୁ ଆଣିବା ଅତ୍ୟନ୍ତ ବାୟୁ ପରି କଷ୍ଟ ବା ଦୁଃସାଧ୍ୟ ଅଟେ। ଯେଉଁ ମନ ପ୍ରମାଥି ଅର୍ଥାତ ମନ୍ଥନକାରୀ, ବଳବତ ଅର୍ଥାତ ଶକ୍ତିଶାଳୀ, ଦୃଢ ଆଉ ମଜବୁତ, ହେଭି ଷ୍ଟ୍ରଙ୍ଗ, ସେଇ ମନକୁ କଣ୍ଟ୍ରୋଲ କରିବା ମୁଁ ଅତ୍ୟଧିକ କଷ୍ଟ ମନେ କରୁଅଛି। ଭଗବାନ ଉବାଚ, ଭଗବାନ ସେଠୁ କହିଲେ, ହେ ମହାବାହୋ ଅର୍ଜୁନ, ଅସଂଶୟଂ ମହାବାହୋ ମନୋ ଦୁର୍ନିଗ୍ରହଂ ଚଲମ୍ ଅଭ୍ୟାସେନ ତୁ କୌନ୍ତେୟ ବୈରାଗ୍ୟେନ চ ଗୃହ୍ୟତେ। ହେ ଭରତର୍ଷଭ, ଅର୍ଜୁନ, ତୁମେ ଯାହା କହିଲ, ମନ ଅତ୍ୟନ୍ତ ଚଞ୍ଚଳ ଏବଂ ପ୍ରମାଥି, ବଳବତ୍, ଦୃଢମ୍, ତାକୁ କଣ୍ଟ୍ରୋଲ କରିବା ବାୟୁକୁ କଣ୍ଟ୍ରୋଲ କଲା ପରି ଯେମିତି କଷ୍ଟସାଧ୍ୟ, ସେଇଟା ସତ କଥା। ତୁମେ ଯାହା କହିଲ, ଏଥିରେ କୌଣସି ସଂଶୟ ଅର୍ଥାତ ସନ୍ଦେହ ବା ଡାଉଟ ନାହିଁ। ଅସଂଶୟଂ ମନ ଦୁର୍ନିଗ୍ରହଂ ଚଳଂ, ମନକୁ କଣ୍ଟ୍ରୋଲ କରିବା କଷ୍ଟସାଧ୍ୟ ଏବଂ ମନ ଅତ୍ୟନ୍ତ ଚଞ୍ଚଳ, ସବୁଠାରୁ କ୍ଷିପ୍ର ଗତି, ମନର ଗତି ସବୁଠାରୁ କ୍ଷିପ୍ର। ଏବେ ଆମେ ଏଇ ସମୟରେ ଚାହୁଁଛେ, ଏଇଠି ଅଛେ, ଆମ ମନ ଯଦି ବର୍ତ୍ତମାନ ସାଙ୍ଗେ ସାଙ୍ଗେ ପଳେଇବ ଆମେରିକା, ଇଂଲଣ୍ଡ, ଚାରିଆଡେ ସାଙ୍ଗେ ସାଙ୍ଗେ ମନ ଯାଇକିରି ପହଞ୍ଚିଗଲା। ଯଦି ଆମେ ଆମେରିକା ଯାଇଥିବା, ତାହେଲେ ଆମ ମନ ସାଙ୍ଗେ ସାଙ୍ଗେ ଆମେରିକାରେ ପହଞ୍ଚି ଯାଉଛି। ତେଣୁ ମନର ଗତି ଅତ୍ୟନ୍ତ ଚଞ୍ଚଳ ଏବଂ ସେ ମନକୁ କଣ୍ଟ୍ରୋଲ କରିବା, ନିଜ ଅଧୀନକୁ ଆଣିବା ଅତ୍ୟନ୍ତ କଷ୍ଟସାଧ୍ୟ ଅଟେ। ଏ କଥା ଯାହା ତୁମେ କହିଲ, ଏଥିରେ କୌଣସି ସଂଶୟ ନାହିଁ, ଏଥିରେ କୌଣସି ଦ୍ୱିଧା ନାହିଁ, ଏହା ନିଶ୍ଚିତ କଥା ଅଟେ। କିନ୍ତୁ ତୁ ଦେଇ ଚିତା ତଳ ଧାଡିରେ ଅଭ୍ୟାସେନ ତୁ କୌନ୍ତେୟ, ହେ କୁନ୍ତି ପୁତ୍ର ଅର୍ଜୁନ କୌନ୍ତେୟ, ସେ ମନକୁ ଆମେ ଯଦି ଅଭ୍ୟାସ କରିବା ବା ମନରେ ଯଦି ଆମେ ବୈରାଗ୍ୟ ଭାବ ଆଣିବା, ବିରକ୍ତି ଭାବ ଆଣିବା, ତାହେଲେ ଏବଂ ବାରମ୍ବାର ଅଭ୍ୟାସ କରିବା, ତାହେଲେ ସେଇ ମନକୁ ଆମେ ଗୃହ୍ୟତେ, ନିଜ କଣ୍ଟ୍ରୋଲକୁ ଆଣିପାରିବା। ତେଣୁ ଇଏ ହଉଛି ଭଗବାନ ତୃତୀୟ ପାଣ୍ଡବ ଅର୍ଜୁନଙ୍କୁ ଏଇ ଉପଦେଶ, ଯୁଦ୍ଧ କ୍ଷେତ୍ରରେ ଏଇ ଉପଦେଶ ପ୍ରଦାନ କରିଥିଲେ, ଯାହାର କିଛି ଅଂଶ ବର୍ତ୍ତମାନ ଅଭ୍ୟାସ ବଶଗଂ ମନ, ଏଇ ବିଷୟରୁ ଆମେ ବର୍ତ୍ତମାନ ଅବଗତ ହେଲେ। 1 ନମ୍ବର କହୁଛି, ଅଧୋଲିଖିତ ପ୍ରଶ୍ନାନାଂ ଉତ୍ତରଂ ଏକ ପଦେନ ଲିଖତ। ବାର୍ଷ୍ଣେୟ ଇତି ସମ୍ବୋଧନಂ କସ୍ମୈ ପ୍ରଯୁକ୍ତମ୍, ଯେ ବାର୍ଷ୍ଣେୟ ଇତି ସମ୍ବୋଧନಂ ଶ୍ରୀକୃଷ୍ଣାୟ ପ୍ରଯୁକ୍ତମ୍। ଆଚ୍ଛା, ନ ଇଚ୍ଛନପି ଇତ୍ୟस्य ସ୍ଥାନେ କିଂ ପଦମ୍ ଶ୍ଲୋକେ ପ୍ରଯୁକ୍ତମ୍ ଅନିଚ୍ଛନ୍ନପି। କାମ କସ୍ମାତ୍ ଗୁଣାତ୍ ସମ୍ଭବତି ରଜୋ ଗୁଣାତ୍। ଧ୍ୟାୟତଃ ପଦಂ କସ୍ୟ ପଦସ୍ୟ ବିଶେଷଣଂ, ଧ୍ୟାୟତଃ ପୁଂସଃ ପଦସ୍ୟ ବିଶେଷଣଂ। ପୁଂସଃ କାନି ବଶେ କୃତ୍वा ନରଃ କାମଂ ନାଶୟିତୁଂ ଶକ୍ନୋତି ଇନ୍ଦ୍ରିୟାଣि ବଶେ କୃତ୍वा। କଃ ଜ୍ଞାନ ବିଜ୍ଞାନ ନାଶକଃ କାମଃ କ୍ରୋଧଃ। ଏକ ପଦରେ କହୁଛି କାମଃ ଜ୍ଞାନ ବିଜ୍ଞାନ ନାଶକଃ। ମନଃ ବଶୀକର୍ତ୍ତୁଂ କିଂ କର୍ତ୍ତବ୍ୟମ୍, ମନଃ ବଶୀକର୍ତ୍ତୁଂ ଅଭ୍ୟାସଂ କର୍ତ୍ତବ୍ୟମ୍। କେଷୁ ଆସକ୍ତି ନ କର୍ତ୍ତବ୍ୟା, ବିଷୟେଷୁ ଆସକ୍ତି ନ କର୍ତ୍ତବ୍ୟା। 2 ନମ୍ବର ପୂର୍ଣ୍ଣ ବାକ୍ୟେନ କଃ ନରଃ ସୁଖୀ ଭବତି, କଃ ନରଃ ସୁଖୀ ଭବତି ଶରୀର ବିମୋକ୍ଷଣାତ୍ ପ୍ରାକ୍ ଯଃ କାମ କ୍ରୋଧୋଦ୍ଭବଂ ବେଗଂ सोढुं शक्नोति। ଯଃ ନରଃ କାମ କ୍ରୋଧୋଦ୍ଭବଂ ବେଗଂ सोढुं शक्नोति स नरः सुखी भवति। क्रोधः कस्मात् जायते, क्रोधः कामात्, कामात् जायते, कामात् क्रोधो विजायते, क्रोधः कामात् जायते। सम्मोहात् किं भवति, सम्मोहात् स्मृति विभ्रम भवति। कस्य निग्रहं अर्जुन वायोरिव सुदुष्करं मन्यते, मनसः निग्रहं अर्जुन वायोरिव सुदुष्करं मन्यते। चंचलं मनः कथं गृह्यते,
चंचलं मनः अभ्यासेन वैराग्येण च गृह्यते। पाठे वार्ष्णेय इति पदं कस्मै प्रयुक्तं? पाठे वार्ष्णेय इति पदं श्रीकृष्णाय प्रयुक्तं। स्थूलपदानि आधृत्य प्रश्न निर्माणं कुरुत। मनुष्य कामेन प्रयुक्त इति क्वेश्चन अब केन प्रयुक्त एव पापस्य आचरणं करोति क्वेश्चन मार्क। काम एव क्रोधम जनयति, काम एव कम जनयति, शेषे क्वेश्चन मार्क सब रहिबो। काम एव अस्माकं शत्रुः, काम एव केशाम शत्रुः। प्रश्न निर्माण करा जाउछि तेणु सब ये तो पूर्णच्छेद देछि, एतरे क्वेश्चन रे हमर आंसर रे आसीबो क्वेश्चन मार्क। जह क्रोधस्य वेगम जीवने सहते स सुखी नरः, जह क्रोधस्य वेगम जीवने सहते सः कीदृशः नरः। विषयाणां उपभोगेन तेषु आसक्ति ही जायते, येषां उपभोगेन तेषु आसक्ति ही जायते। मनसः निग्रह वायोः इव कठिन, कस्य निग्रह वायोः इव कठिन। कामः ज्ञानस्य विज्ञानस्य च नाशं करोति, कः ज्ञानस्य विज्ञानस्य च नाशं करोति। कामस्य नाशाय इन्द्रियाणि वशे करणीयानि, कामस्य नाशाय कानि वशे करणीयानि। नंबर 4 अधोलिखितान् प्रश्नान् यथा निर्देशं उत्तरत। अथ केन प्रयुक्तोऽयं पापं चरति पुरुषः, अत्र किं क्रियापदं चरति, अत्र क्रियापदम्, अत्र चरति इति पदं क्रियापदं। शरीर विमुक्षणात् प्राक् ज सोढुं शक्नोति, अत्र पूर्वम् इत्यर्थे किं पदं प्रयुक्तम्, अत्र पूर्वम् इत्यर्थे प्राक् इति पदं प्रयुक्तम्। चञ्चलं हि मनः कृष्ण, अत्र किं विशेष्य पदं, विशेष्य होउछि मनः। सयुक्त स सुखी नरः, अस्मिन् वाक्ये जोगी इत्यर्थे किं पदं प्रयुक्तम्, अस्मिन् वाक्ये जोगी इत्यर्थे युक्तः इति पदं प्रयुक्तम्। तस्याहं निग्रहं मन्ये वायोरिव सुदुष्करम्, अत्र सुकरम् इति पदस्य किं विलोम पदं प्रयुक्तम्, सुकरम् इति पदस्य विलोम पदं अत्र दुष्करम् इति प्रयुक्तम्। मनो दुर्निग्रहं कृष्ण, अत्र किं विशेषण पदं जे मनः दुर्निग्रहं, दुर्निग्रहं अत्र विशेषण पदं, मन विशेष्य पदं, दुर्निग्रहं विशेषण पदं, कृष्ण संबोधन पदं। ताहले अत्र किं विशेषणं, अत्र दुर्निग्रहं विशेषण पदं। विशेषण विशेष्य पदानाम् उचितं मेलनं कुरुत। मैचिंग सुखी एपटरे अछि नरः, अच्छा चंचलं एपटरे अछि मनः। रजोगुण समुद्भव क्रोध, काम क्रोधोत भवम वेगम एपट पूर्व अछि सुदुष्करं मनः। 6 नंबर श्लोकात् समुचितं पदं विचित्य अन्वये रिक्त स्थानानि पूरयत। क ज शरीर विमुक्षणात् प्राक्, से श्लोकरू आमे उचित वर्ड को फिलअप करबा। ज शरीर विमुक्षणात् प्राक् काम क्रोधोद्भवं वेगं इह एव सोढुं शक्नोति, सः नरः युक्तः स सुखी भवति। सः नरः ध्यास ध्यायतः विषयान् ध्यायतः पुंसः तेषु संगः उपजायते, संगात् कामः संजायते, कामात् क्रोधः अभिजायते। हे कृष्ण, मनः हि चंचलं बलवत् दृढम् अस्ति, अहं तस्य निग्रहं वायोः इव सुदुष्करं मन्ये। ध्यास तस्मात् त्वं आदौ, ध्यास एटा हला कोन ना, हे भरतर्षभ तस्मात् त्वं आदौ इंद्रियाणि निजम्य ज्ञान विज्ञान नाशनं येनं पापमानं प्रजहि। ध्यास असंशयं महाबाहु, हे महाबाहु असंशयं मनः दुर्निग्रहं चलं, हे कौन्तेय एतत्तु अभ्यासेन वैराग्येण च गृह्यते। 7 नंबर रेखांकित पदानां प्रसंगानुसारं उचितं अर्थं जित्वा। अच्छा कर चंचलं मन कृष्ण प्रमाथिर अर्थ होउची मथनशीलम, एक फास्ट आंसर। ख होउची ध्यायत विषयान् पुंसः, एटा सेकंड होउची पुरुषस्य, पुंसः अर्थ पुरुषस्य। तस्मात् त्वं आदौ, आदौ होउची सर्वप्रथमम एट फास्ट। अच्छा अभ्यासेन तु कौन्तेय, कौन्तेय हेले अर्जुन, अच्छा कुंती पुत्र अर्जुन। एठी क्रोधात् भवति संमोह, संमोहर अर्थ होउची उद्विग्नता, किं कर्तव्य विमूढता बाई देइछि उद्विग्नता। 8 नंबर रेखांकित पदानां समस्त पदं विग्रहं बा लिखत अनिच्छन्
यार विग्रह हूँ न इच्छन एस क्रोध रजुगुणात समुद्भव एटा रजुगुण समुद्भव शरीर से विमुक्षणात् शरीर विमुक्षणात् असंशयं न संशयं मनो दुखेन निग्रहम दुर्निग्रहम 9 नंबर कहूँ मंजूषाया विचित्य माने बाछि चूज करी अधोलिखित क्रियापदान अर्थान लिखत अरहति मतलब करे विधि विधि माने जानी ही सेकेंडा मन्ये मन्ये माने अवगच्छामि शक्नोति शक्नोति माने अर्हति गृह्यते वशीक्रियते प्रणश्यति विनश्यति चरति करोति संजायते संजायते उद्भवति अच्छा प्रजहि विनाशय अच्छा 10 नंबर कहूँ अशुद्धम कथनम रंग इति चिन्हिन दर्शयत क ख ग घ चार्टा देछि ता भितर जोटाक अशुद्ध भूल ताकू तुमे ता लास्ट रे रंग चिन्हटा मारिबो भू अर्जुन कौन होला ना अभ्यासेन तू कौन्तेय वैराग्येन च गृह्यते यार मीनिंग होछि भू अर्जुन इदं मनः चंचलं दुखेन निग्रहीतुम शक्यम एटा ठीक मारिया दरकार नहीं चंचलं अपि मनः सततं अभ्यासेन वशीकर्तुम शक्यते जा क्रिया पुनः पुनः क्रियते स अभ्यास क्या कहती ना जो काम को बारंबार करा जाए ताकू अभ्यास कहती प्रैक्टिस मनसः वशीकरणाय निरंतरम जा साधना क्रियते मन को कंट्रोल करने पाई बारंबार जो साधना करा जाए ताकू ही अभ्यास कहा जाए सांसारिक भोगा नश्वरा अतः इतेषां पुनः पुनः चिंतन तु विरक्ति जायते लिखिदेला ये सांसारिक भोगा नश्वरा अतः इतेषां पुनः पुनः चिंतन तेषु आसक्ति जायते तेणु गोटा हूँ रंग अच्छा हे कुंती पुत्र सततं अभ्यासेन सांसारिक भोगान प्रति वैराग्येन च मनः वशं गच्छति ठीक अच्छे एटा किंतु यार रंग हूँ गोटा थर्ड यार लास्ट को आम रंग चिन्ह मात्र सरला 11 नंबर अस्मिन् वृक्षे कानिचित् त्याज्यानि केते गुड़िए फल देइछि सेगुटु ता भितर केते गुड़िए त्याग करा जाए करिबा उचित आ केते गुड़िए फल ग्राह्यानि ग्रहण करिबा उचित ग्राह्याणां फलानां नामानि अधः लिखत जो फल गुड़ी को आम ग्रहण करवा से फल गुड़िकर ना ये तले आम लिखा गचर देती कौन सब ना सत्यम परोपकार पुण्यम सुस्मृति विवेक शांति ज्ञानम क्रोध काम जागृति ये सब गुड़ाक देती फल गुड़ाक तेणु या भितर सत्यम ग्रहण करवा उचित परोपकार ग्रहण करवा उचित पुण्य को ग्रहण करवा उचित सुस्मृति ग्रहण करवा उचित विवेक ग्रहण करवा उचित शांति ग्रहण करवा उचित ज्ञान ग्रहण करवा उचित जागृति भी ग्रहण करवा उचित किंतु क्रोध रूपक फल को ग्रहण करवा उचित नुहे त्याज्य आ काम रूपक फल को त्याग कर उचित ये काम आ क्रोध दीटा को छाड़ीदेले अन्य गुड़ाक सब ग्रहण करवा उचित सब गुड़ाक ना से लिखा पड़ो तले से श्लोक 8टार प्रोज अर्डर दे देछि 8टा आज आमर अभ्यास बसगं मन लेसन 5 सरीगला तापर आमे आर क्लास रे लेसन 6 पढ़िबा।